Number 3, Bajame. Another Dajangu Malaysia, Walepo, Dinasa, the Tabumi, Edipo Yayo. Canada, Bebumia, Mia, Johnson. Canada, Rigado, Bakandaran, Wichara, Naku, Ebara, Shimida. Kabu, Jaga, Wichara, Chain, Rodi, Dola, Snorri, Dola, Rubu, ကျွန်တော်ကြရတဲ့ပက္ခန္ဓာအားလုံးဖြစ်တဲ့အတွက်ကြောင့်ခရတလာကိုပဲလိုက်ပါလေအပြံပြံအပရိပုံနာဒေါသကိုပဲနော်အနတ္တတာကြောင့်မှလေးပြဝါလဲကိုဝါဒရာလဲတာလေးဒီမှာတော့ပါလာပြီကောင်းငယ်ဝကြမှာယတမဝါစိတ်တန်ဒီသဘဝစိတ်တာဒါတရနောဧတတတောဝါလိပါဝါတွေ့ပြီးဆိုရင်ဘာကိုလဲလဲလို့ယူဝါဒရာထားတာလေ ဘာရီကြောင့်လဲမှုရှိပါတယ်လဲကြောင့်လဲမှုရဲ့အခြေခံကဘာတွေလဲဒါတွေလိုက်ဆရာမှာပေါ့နော်အဲဒီတော့ကာကြီးခါကွေးနဲ့ကြီးလိုက်တော့ကာကြီးခါကွေးရဲ့တောင်နေတတ်ပါတောင်နနာဝါပါတဲ့ကောင်းငယ်ဝကြရဲ့တောင်နေတတ်ပါတောင်နနာဝါပါပြီးဆိုရင်တော့ရေဝင်ရတော့ရှင်းနေတော့အောင်တောင်နေတတ်ပါအခွင့်ခံတောင်နေတတ်ပါတူပါလိမ့်မယ်အဲဒီတူတာနှစ်ခုမှာ ခွင့်နဲ့တောင်းနနာတွေထူပါလိမ့်မယ်ဒါဝါကပြောချင်တာဒါပဲကွဲပြားတဲ့တောင်းနနာတွေကိုဝါကပြောချင်တာပါတောင်းနေတတ်ပါအနေနဲ့ကတော့အတူတူပဲကာကြီးခါကွေးကပြောမှလဲစိတ်ကံကိုပြောမှာကားငယ်ကပြောမှာကလည်းစိတ်ကံကိုပဲဖွင့်ပါပါအဲဒီတော့တောင်းနေတတ်ပါခြင်းတူတယ်ဒါပေမဲ့ခွင့်ပုံခွင့်နေတောင်းနနာခြင်းကွဲပြားတယ်အဲဒီကွဲပြားမှုကိုဝါကနေပြီးတော့သင်္ကေတပြုတာပါ ဝါလိပါပြီဆိုရင်အော်တောင်းနေတတ်ပါအခွင့်အတောင်းနေတတ်ပါလို့တူပါတယ်အခွင့်တောင်းနနာတော့မတူဘူးအဲ့ဒီကွဲပြားမှုတွေကိုလိုက်ရှာကွဲပြားမှုတွေကိုပြောချင်တဲ့အတွက်ကွဲပြားမှုရဲ့သင်္ကေတအခြေခံဖြစ်ဝါလိစလာတယ်အဲ့ဒီတော့ဘာတွေကွဲပြားသွားတယ်လဲတောင်းနေတတ်ပါတွေတူပေမဲ့တောင်းနနာတွေဘာတွေကွဲပြားသွားတယ်လဲကြီးပေါ့ကာကြီးဝကြနဲ့ကြီးလိုက်တော့စိတ်ကံကိုအာရမဏံစိန်တေတိတိစိတ်ကံ ဒါလို့ဖွင့်တာထောက်တော့ပြင်စိတ်တတ်တဲ့တပ်ပစ္စည်းနော်အာယုံကိုကြံစီတတ်တဲ့အတွက်ကြောင့်စိတ်ကြီးတယ်ပထမဆုံးနတ်တိပဲအနေနဲ့ကြည့်မယ်ဆိုရင်စိတ်တပါကြောင့်စိတ်တမြည်တာလဲဆိုတော့အာယုံကိုတိတတ်တဲ့အတွက်ကြောင့်စိတ်တဒါမျိုးတွေပြောတာပေါ့နော်ဝိဇာဏတိအနေနဲ့ကိုထည့်ပြောလိုက်မယ်ဆိုတော့အာယုံကိုတင်ညာပညာတို့ရိကိစ္စတို့မှာထူးထောင်အပြင်တိတတ်တဲ့အတွက်ကြောင့်စိတ်တမြည်တယ်ဒါတ
ဒီစီရိုရှူတော်နေကြတိုင်းစိန်တတဲ့သို့မဟုတ်လဲစီတီတဲ့အတူတူပဲစီတီစိန်တော်စုစားနေနေဆိုတော့စီတီစိန်တော်တဲ့အတူတူပဲစိန်တတဲ့လို့ပဲမှတ်လိုက်ပေါ့စိန်တတဲ့အဲဒီတော့စိန်တတဲ့တပ္ပစီဒါလဲဖုံမုံမုံနေတစ်ခုပေါ့နော်စိန်တတဲ့တပ္ပစီဝိဇုဆိုတဲ့အခါမှာလဲအာရမဏစိန်ဒီတီစိန်တံဒါလို့ဆိုတယ်ဆိုတာလေးသိသွားပြီနော် အဲ့ဒီလိုဆိုတာကနေပြီးတော့ခန်းငယ်ဝကြမှာကျတော့ယတမဝါစိတ်တန်ဒီသဘဝစိတ္တသာရရဏောဧတတတောယတမယတိထလောကီယကုသလာကုသလာကရိယာစိတ်တန်တံဇောနဝိတိဝေသိနအတ္တနောတန္တနာစိညောတိတိစိတ်တံဝိဇုဆိုတဲ့အခါမှာအတ္တနောတန္တနာစိညောတိတိစိတ်တံလို့ဝိဇုဆိုတယ်ကာကြီးညုံကအာရမဏစိတ်တိတိတိလို့ဆိုကြတယ်ခုကြတော့အတ္တနောတန္တနာစိညောတိတိလို့ဆိုကြတယ်ဒါဝိဇုထူးချမှု ဝိဇုထူးသွားတယ်လို့ဓမ္မစီလည်းထူးသွားတယ်စိတ္တဓမ္မစီအပေါ်တော့ကတော့စိတ္တဓမ္မစီခုကြတော့စိတ္တဓမ္မစီအဲ့ဒီလိုကွာသွားတယ်နောက်ဇောဝိတိစံပြင်မိမိအစဉ်ကိုအာသေဝနအစရှိသောပစ္စည်းစံပြင်စိတ္တတော့ကြောင့်စိတ်မိတယ်တကယ်နဲ့ကဒါမျိုးထွက်လာတယ်အပေါ်တော့ကတော့အာယုန်ကိုတင်ညာပညာတို့ရိကိစ္စတို့မှာထူးသွားပြန်သိတတ်တော့ကြောင့်ပါမိတယ်လဲစိတ်မိတယ်ထူးခြားကြတဲ့နှစ်ခု နောက်တစ်ခုထပ်ပြီးတော့ပေါ်လာမှာကပါလဲဆိုတော့ကာကြီးခါခွင်းတော့တာမင်ညဆိုတော့စိတ်အာလုံးကိုကောက်တယ်စိတ်ဓာယာစိတ်အာလုံးကိုကောက်တယ်ကာငယ်ဝကြမှာကျတော့အဲ့ဒီလိုမဟုတ်တော့ဘူးလောကီယာကုသလကုသလကရိယာစိတ်တန်လောကီကုသိုလ်အကုသိုလ်ကရိယာစိတ်ကိုကောက်တယ်ရာကောက်ပြီးတည်းထားလဲကွဲသွားတယ်တက်လဲကွဲပြားမှုရှိတယ်ရာကောက်ပြီးတည်းထားလဲကွဲပြားမှုရှိတယ်ဝိဇ္ဇူလဲကွဲပြားမှုရှိတယ်နော် အဲ့ဒါတွေကွဲပြားမှုရှိတယ်လို့အပေါင်းဖြစ်တဲ့တကတ်နဲ့လဲကွဲပြားမှုရှိတယ်ထူးခြားမှုကလည်း၄ခုအဲ့ဒီ၄ခုကိုပြလို့တဲ့အတွက်ကြောင့်ကောင်းငယ်ဝဲကြမှာယတမဝါဆိုပြီးဘာထက်လာဘာလိုက်လာတာလဲဝါသရာထက်လာတာဝါသရာကြောင့်ထူးခြားသွားတာတော့မဟုတ်ဘူး
वादरा पावी सुन ठूचा मु शिरे लो मया मावा न वादरा जाओ ठूचा द्वारे लो रो ब्योलो न्याओ डी वादरा हा ठूचा मु ये देंगे ना सेमे शिरे बो तमिल ले मावा राजा गांगे वो जा मा जतमा वा नाय वादरा था जें जाओ वादरा था जें जाओ शिमा ब्योगे रे टाइमे अन्नदा डा जाऊजू मा लिप्या वाले बो तराने अन्न भागो न ตราริแต่ดุจิสีรุวิภัตตุบาริเปียงเลตวาดะเลอะเนอะริแต่ปิสีวิภัตติเยอะเนติบาริเปียงเลตวาดะเลหุบิล่ะเอ้อหาริโกติกะชาราบาเวชะตมะวานะวาตระทะจินจองเนอายุงโกติญญาปัญญาตุอิกฤษะตุมาทุโดอะภิญ อายุงโกติญญาปัญญาตุอิกฤษะตุมาทุโดอะภิญติฏฐะโตจองสิทธิ์มีอิหุโตอะจองตะกะอะนัตมาตะบาอะจองตะกะอะนัตมาตะบาดุเลยจินะอะนัตอะจองมาตะบาสุเลปิดาบาเวอายุงโกติญญาปัญญาตุอิกฤษะตุมาทุโดอะภิญติฏฐะโตจองสิทธิ์มีอิหุโตอะนัตอะจองมาตะบา อันนั้นอาจารย์มาตะบาโสวิธีอสัมภิญโสวิธีอสัมภิญมิมิอิอสังโกมิมิสระสึกโกပြောတာပါโสวิธีอสัมภิญมิมิอิอสังโกอาเทวนะอสัจจิตောปิสิอิอสัมภิญสีตัตောจังโสวิธีอสัมภิญมิมิอิอสังโกอาเทวนะอสัจจิตော ปิสิอิสัมภิญสีตัตောจังสิทธิ์มีหุโตอเนอาจารย์ตะบาโกเล่ๆหลุต้อจังละกองถ้าอารมณ์โกชုံงุมิเดอเนตฤเปเปลี่ยนนี้เลยอเนอาจารย์ตะบาโกเล่ๆหลุต้อจังละกองอายุโกติญญาปัญญาตุอิกฤษะโตมาทุโตอภิญติตัตောจังสิทธิ์มีหุโตอเนอาจารย์มาตะบาโสวิธีอิสัมภิญมิมิอิอสังโก อาเทวนะอสัจจิตောปิสิอิสัมภิญสีตัตောจังสิทธิ์มีหุโตอเนอาจารย์ตะบาโกเล่ๆหลุต้อจังละกองสิทธะอะยะสิทธะอะยะเสตตะคุโย90ตัวเสตตะคุโย90ตัวเสตตะคุโย90ตัวอภิเดยัตถะอโจมาตะบา อารมณ์นั้นสิ่งดีๆโดโซไล่เองบลูอโจยมาไล่เสรีโก90ตามิญญาอารมณ์สัสสันเนี่ยยากออกถั่วละดาเมสีซ้าไล่ตาบาสิทธายะเสรีโก90ตัวอภิเดยัตถะอโจมาตะบาอภิเดยัตถะอโจมาตะบาลောกิกุโตอกุโตกริยาเสกุโตลောกิกุโตอกุโตกริยาเสกุโตอภิเดยัตถะอโจตะบาโกเล่ๆโดต้องจังละกอง ลောกิกุโตอกุโตกริยาเสกุโตอภิเดยัตถะอโจตะบาโกเล่ๆโลต้อจังตะกาอภิเดยัตถะอโจตะบาโกเล่ๆโลต้อจังตะกาอารัมมณังสิงฑีติติสิกขังหุโตอารัมมณังสิงฑีติติสิกขังหุโตวสนัตถะอะจังมาตะกาอารัมมณังสิงฑีติติสิกขังหุโตวสนัตถะอะจังมาตะกา อัตโนตันตานาสีโนติติสิกขังหุโตอัตโนตันตานาสีโนติติสิกขังหุโตวสนัตถะอะจังตะบาโกเล่ๆหลุต้อจังละกองอารัมมณังสิงฑีติติสิกขังหุโตวสนัตถะอะจังมาตะบาอัตโนตันตานาสีโนติติสิกขังหุโตวสนัตถะอะจังตะบาโกเล่ๆหลุต้อจังละกองสิงฑะตะตัปปะสีหุโตตระอะจังมาตะบา สิงฑะตะตัปปะสีหุโตตระอะโจมาตะบาสิฏฐะตัปปะสีหุโตตระอะจุรวะโกเล่ๆหลุต้อจังละกองสิงฑะตะสระตระหะนี่ปิ๊ดสิฏฐะสระตระตัปปะสีอะรมทุบาวุเนาะสวนมาแท้ไล่ตะสิงฑะตะตัปปะสีหุโตตระอะโจมาตะบาสิฏฐะตัปปะสีหุโตตระอะจุรวะโกเล่ๆหลุต้อจังละกองกางเหวัจจะไหนวาตระทะวะติ ဒါကလို့များအဲကောင်းငယ်ဝကြကိုအခုဒီမာရင်ရက်မထားပါနဲ့ဝိပါကံကာမကိလေသာစိတ်တန်ဒီစိတ်တန်ဒီအဲ့ဒီဒီကနှံ့ပြီးတော့ညှို့နေဆိုရင်တော့
ไอ้ห่าอไปนี่ก็แทบพี่รอตู้พี่รอแทบบ่เปียเนาะกูมาแล้วเดี๋ยวก็ไอ้ที่มาบาดิโลผัดท่าแล้วตบบ่าเด้อุกไกติอยู่ได้อ่าวาจานะวาทนาตายะเพียงเจ้าอายุโหติญาปัญญาโตอีกะกะโตมาทุตวะเปติตะโตจาเสวีอยู่โดยแน่จ้องนะบ่ามาอนันต์จ้องมาตะบา ลบีจีเยซวันเปมิมิเยสิงโกอาติวนาสาจิตอวิสิยะซวันเปสีตันโตจาเสวีอุโดอะเนจ้องนะบะโหเลเลโลโตจ้องละกองสิทธายาสะดุโยโกเสวุโตอภิเดยะดาจุมะตะบา อาตโนตันตันนาสีโนดีดีสิทธังโดวสนันตาจองมะตะบาอาตโนตันตันนาสีโนดีดีสิทธังโดวสนันตาจองตะบาโหเลเลโลโดจะละกองสิงนาดาตาปิสิหุโดสราจุมะตะบาสีดาตาปิสิหุโดสราจุตะบาโหเลเลโลโดจะละกองกาเนวาจะนะวาตระทายะวาติโหปิเนี่ยจะบาบีเนาะกาเนวาจะนะวาตระทายะวาติโหงาวาจะมาอภิสะตัพพันธ์ปิยะถานุตุปะโดสิทธะดายะสิทธัง อภิสะอนัตตระจ้องจุมาลิ่ผ่าวาแล้วบ่วาเรมะกาวว่าทวาอภิสะปรณิยอမျိုးစုံมั้ยอภิสะนี่บาโกแล้ๆเลยอภิสะตระท่าราแล้ดาแล้ๆน่ะกูโลบาเรดาก็တော့เนาะอภิสะဆိုရင်ကာငယ်ကာကြီးနှစ်ခုလုံးကိုထုံကြည့်ရမှာကာငယ်ကာကြီးညုံကတော့အရဏောတန္တနာရှင်ညောဒီဒီစိတ်တန်ကာမကိလေသာစိတ်တန်လို့เนาะကတုဇကာမတ္တဆိုတယ် အဲ့ဒီဝဆနထနှစ်မျိုးကအရာောက်တရားထူးခြားမှုတွေရှိနေတယ်ကတုတ္တနံကလောကုသောအကုသောကရိယာစိတ်ကမ္မတ္တနံကြတော့ဗာလဲဝိဘတ်စိတ်အဲ့ဒီလိုထူးခြားတဲ့အရာောက်တွေအဲ့ဒီလိုထူးခြားတဲ့အရာောက်ကနေပြီးတော့စိတ်တည်တည်စိတ်တန်ဆိုတော့အလုံးနဲ့ဆက်ဆံတဲ့အရာောက်ကိုသွားတယ်နော်စိတ်တည်တည်စိတ်တန်ကြတော့စိတ်အလုံးကိုရသွားပြီအဲ့ဒီလိုထူးခြားမှုပေါ့နော်ဒါပစီအနေနဲ့လည်းထူးခြားတော်တယ်စိတ်တတဝစ
Pujo le jong le dua dulu, ya kau le jong le mau dua ulah, jong le dua le. Nasu, takkan ni le, mimi ye senggu si le dua jong semir le, kangi le naru di si le dua jong semir le, dah kangi kaji. Ngawa jaja rupale, tampil pun ayong alu suan, sanjeng dua jong semir le, tampil le jong le dua le. Sosu apa dulu, cepat ni cepat jilu ya le, aje, no. Tapi mimi ye hanu dua jong seda daya seda. Tujamu di lajian, terus memang ada dilihat juga cikana nyawar eh, no? Jadi hari hari lau pihcima pihre dilihat nyawar eh selalu teri thaji. Jadi ngawat jangan, bisa darat thaji jang. Ngawat jaya tujamu wa kaji dikurene tujamu lalu nyawau, dajang kangen wa teri. Kangen teri kamera, alung cemu pihon duga buat terlai dabo. Ngawat jangan, bisa darat thaji jang. Mimi say single, see that dojang, say me eat. Kanga wajago, genuine machi like that. Mimi say single, see that dojang, say me eat. Mimi say single, see that dojang, say me eat. Mimi say single, see that dojang, say me eat. Kangilita tobi, see that dojang, say me eat, though. Kangki le ta do di si a do jang se mi yi gu do. Kangki le ta do di si a do jang se mi yi gu do. Ne jang ma da ba. Ne jang ma da ba. Tambi yu po un ayong sa do a pien. Tambiu pun ayam sado apian sanje doja. Tambiu pun ayam sado apian sanje doja. Tambiu pun ayam sado apian sanje doja. Seni itu do, anak jang lewa gu lele lu do jang lega. Anak jang lewa gu lele lu do jang lega. Nejang-la-va-gu-le-le-lu-do-jang-la-gao-se-da-ya-logi-gu-do-a-gu-do-kri-ya-se-vipa-se-ya-ka-ji-va-pa-re-to-vipa-se-cha-la-ya-da.
สิทธาอย่าโลกุโตอกุโตโลกีกุโตอกุโตกริยาสิวิปัสสิกุโตอภิเดธะอโจมะตะวาสิทธาอย่าโลกีกุโตอกุโตกริยาสิวิปัสสิกุโตอภิเดธะอโจมะตะวาสิทธาโลกุโตสิทธาโลกุโตอลงสงโตสิกุโตจะได้รู้อีสิทธาโลกุโตอภิเดธะอโจตะวาโกเล่ๆรู้โตจังละก็ เลเลลุโดจังละกองเลเลลุโดจังละกองสิกอาลุหุโดอภิเดธะอจุรวาโกเลเลลุโดจังละกองผู้จุปองไหอะตโนตันตานะสีโนติติสิกังอะตโนตันตานะสีโนติติสิกังกัมมะกิเลติหิสีเยเตติสิกังหุโด กามกิเลสติสีเยเตติสีเยเตสระอัจฉะพุเนเจ้านะวะทาราไดสิตันโซละไกปุเนยะเลเนาะกามกิเลสติสีเยเตติสิกังหุโดวะสนัตถะอาจารย์มาตะวะอะระโนตันตานังสีโนติติสิกังกามกิเลสติสีเยเตติสิกังหุโดวะสนัตถะอาจารย์มาตะวะสิกเตติติสิกังหุโด สิทธิ์เตติติสิทธิ์ดังหุโดสิทธิ์เตติติสิทธิ์ดังหุโดวสนัตถะอจังตวาโกเล่ๆหลุดออกมาก็วสนัตถะอจังตวาโกเล่ๆหลุดออกมาก็สิทธะตัปปิสิหุโดตระอโจมาตะวา สิทธาตัปปิสิหุโดตระอโจมะตะวาสิทธัตตะอัปปิสิหุโดตระอจุรวาโกเล่ๆหลุดออกมาก็สิทธาตัปปิสิหุโดตระอโจมะตะวาสิทธัตตะอัปปิสิหุโดตระอจุรวาโกเล่ๆหลุดออกมาก็งาวะจันไหอภิสัตตระทายะวาติก็แกวะตระไห มาวจานายพิธาตระทาเจเจ้ามิมิเสยสิงโกสิตะโตจังเสมีจังกิเลนาโตติเตโตจังเสมีหุโตอเนจังมาตะวาตัมโยโกอังสะโตอะเปนสัจเจโตจังเสมีหุโตอเนจังตะวาโกเลเลหุโตจังละกองสิทธายะโลกิกุโตอกุโตกริยาเสวิปัสสิหุโตอภิเดธะจุมะตะวาเสยอาลุหุโตอภิเดธะจุตะวาโกเลเลหุโตจังละกอง อันนั้นนั่นนั่นสิโนดีดีเสด็จกรรมกิเลสติเสด็จอุดมวัฒนธรรมเจ้ามาเถรบาเสด็จดีดีเสด็จอุดมวัฒนธรรมเจ้ามาโกเลเลสุดเจ้าละกองสีเถรทัพพิสิอุดมตระเจ้ามาเถรบาเสด็จเถรทัพพิสิอุดมตระเจ้ามาโกเลเลสุดเจ้าละกองขาจิวัจจานัยพิธาตระทาวาสีอบีอนัตตตาเจ้าโจมาเลี้ยงวาเลกงเทนะสันติทาบุญมีอติพอพยาโยดาเปลี่ยนมิชิวกันนาโดตาไปบุญพยาเมียเจ้าโสนะกาตนะมะตงปิดต่อไปเนาะ ကလေးတွေဆိုကြပါအလုံးကောင်းငယ်ဝတ်ချမ်းငယ်ဝါဒရာထားခြင်းကြောင့်ဟုတ်ပြီတဲ့နံပါတ်၄ကိုသွားချမယ်စိတ်တရဲ့ဝိဇ္ဇူတွေကတော့နံပါတ်၆အဘောတောင်းနနာမှာအလုံးပါပါလိမ့်မယ်အာကန္တဝါစိတ်တည်တိတိစိတ်တံအာရမဏံစိတ်တည်တိတိစိတ်တံအာရမဏံအာရမဏံနဲ့အဘုဘပါတယ်လေပြမှုတဲ့ นะอาบุบารมุตะชุบิสีนะอาบุบารมุตะชุบิสีเช่นอากันตวารมันติอิทธาติอารมณังอากันตวารมันติอิทธาติอารมณังอิทธาอีอายุนะอากันตวาลายอกอยู่อารมันติหมดเลยคือตัวเรียนแล้วสรุปสิทธะสิริติกาสิทธิสิริติกาสิทธะสิริติกาอากันตวารมันติอิทธาติอารมณัง อากันตวารมันติอิทธาติอารมณังอาบุบารมุตะชุบิสีลายอหมุโลจึงกริยาตามิญญาลายอหมุโลจึงกริยาวิเตตะโลโทภะระกะวิสีอาบุบารมุตะชุบิสีเจตัวตรัสสุจิอากันตวารมันติทาติอารมณังเอหาอุโดรังอุโดมะอุโดนังอุโดเสสิปะระณะตระติโตวะติมี เนโดเสกเทพนาถาอิจฉาเบโดอาชีโดระมุจายุปิสิติละกัง
ဒါကြောင့်မွေလို့ချင်းပြရသာမညာတိလကောင်ဒုပရိနမိတိသုံးအာရမဏံသောဗမေသာတိပုရိမိဒေသောဗမေသာကြောင့်မြေသောဒါကြောင့်မွေလို့ချင်းပြရဝိဒေသာတိပုရိနမိတိဟုတ်ပြီဗျာเนาะဒါတော့အပုပ္ပရမုဒကနေလာပါတယ်ရမုဒကနေလာတဲ့တော့အာရမဏလို့ရှိတယ်နောက်တနည်းကြတော့အပုပ္ပရမုဒမဟုတ်တော့ဘာတစ်ချိုင်နဲ့လပိတဲ့ လပိတလိုလဲကြောလို့ရတယ်လို့ဘာတစ်ချိုင်နဲ့မဆင်ထားတဲ့လံဘတတူတူပဲဤအခါအစင်ပါတိရင်းတိတံမှာဘယ်လိုလားနေကိလာလိုက်နေကိကိုမပြလိုက်တော့လံဘတလို့ဖြစ်တာပေါ့လပိတလို့ဖြစ်ရင်လဲနေကိလပိတလို့ဖြစ်သွားပြီဆိုတော့နေကိလာနေကိကိုမပြနော်လံဘတဆိုတော့တိုက်ရိုက်ပြီးရောပေါ့အတူတူပဲလို့ပြောချင်တာပါလံဘတလပိတတကူကူကြံမယ်ပစ္စည်းကတော့ရှုပစ္စည်းပဲအပုပ္ပလပိတကြီးပစ္စည်းနော်အာလံဘ လပိတကနော်ဆွဲငင်ခြင်းနော်ဟုတ်ပြီလားဘုရားကြီးဝေဒုတ်ကိုတောင်ဝေးကိုဆွဲကင်ထားတယ်လို့စိတ်စိတ်လေးတွေဒီဟာလေဒီအာယုံကိုဆွဲကင်ပြီးတော့ဆွဲမိပြီးတော့ဖြစ်ပေါ်လာရပါတယ်ဟုတ်ပြီလားအာယုံဆွဲကင်ကြရမရှိဘဲနဲ့စိတ်စိတ်လေးတွေဖြစ်နိုင်ပါမလားမဖြစ်နိုင်ဘူးတဲ့စကုဝဉ္ဇဉ်စိတ်ဖြစ်တယ်ဆိုတာရူပါဝုံကိုမြင်မှသာလေဘာလို့မှလဲဖြစ်မှာပေါ့ရူပါဝုံကိုအာယုံမပြီး
ဒီကတိရှေကတာလေးထည့်လိုက်ပေါ့ကွာစိတ္တစရတိကေဟိအာလံဖိယတေတိအာရမဏံစိတ္တစရတိကေဟိအာလံဖိယတေတိအာရမဏံဟုတ်ပြီလားအဘုဘဘာရလဲလပိတဲ့အရှုပစ္စည်း ဆွဲကင်ခြင်းကရိယာသမင်ညာဆွဲကင်ခြင်းကရိယာဝိဒေတာအာရမဏမှာတပ္ပစီနှစ်ခုရှိတယ်လို့မှတ်ထားပါเนาะတပ္ပစီနှစ်ခုရှိတယ်လို့ပမပမန်နေမိခဲ့မယ်ဆိုရင်လဲပါရဇိကန်နံပါတ်9မှာဆိုရင်ခုအာရမဏအတိုက်ရိုက်တွေ့နေရတော့ဒါကတော့ပုံသေး၃နေကြပေါ့ဗျာဒါရမုဒ္ဒနဲ့ကြံထားတကယ်လို့လပိဒနဲ့ကြံမယ်ဆိုရင်တော့အာရမ္ပဏလို့เนาะဘာတစ်ဆိုင်နဲ့မရှိတယ်မူကွဲလဲရှိနိုင်တယ်လပိဒနဲ
ရှိရာဂောက်ကိုလာပြုတဲ့အစီရင်ဆိုတာတော့မရှိနိုင်ဘူးလားရှိနိုင်တယ်ရောရတမဟာတာလောလို့ပါလို့မှာမရှိဘူးလားရှိတယ်နော်သူရာဂောက်ကိုလာပြုတယ်ဆိုတာတော့ပြုမပြုပြုဒါကြောင့်အာလံနော်အာလံဘနာလို့လည်းရှိနိုင်တယ်လို့အာရံဘနာလို့လည်းရှိနိုင်တယ်ဒါပေမဲ့လဗိဒေကျန်တဲ့အခိုက်အတန့်ကတော့မာနှလုံးစင်းနဲ့အာရမဏလို့ရှိနိုင်မှာမလားမရှိနိုင်ဘူးနော်အာရမဏလို့မာနှလုံးစင်းနဲ့ရှိတဲ့မူရင်းကရမှုတန
ကနအဲ့ဒီလိုရာကောင်းတဲ့ရလရနောက်ကမနဲ့ပါဆင်းရအဲ့ဒီလိုမူခွဲ၃ခုတည်းရှိနေတယ်ဆိုတာမှတ်ထားပါအသုံးခုလုံးဟာသူတရာရှိတော့နေသူမှန်ဘူးလားမှန်တယ်အသုံးအများဆုံးကအာရမဏရာကောင်းရမနလုံးဆင်းရနော်အဲ့ဒီနောက်ကမူခွဲအနေနဲ့ရာကောင်းနဲ့နောက်ကမနဲ့ပါရထားဆင်းအာရမ္ပဏနော်ဘာရာကောင်းဘာမလုပ်တော့ပဲနဲ့လတိုင်းပဲအာလံပဏလည်းရှိနေမှာရှိနေတယ်အာလံပဏကတော့အတွေ့အနေဆုံးပေါ့နော် မူရင်းတရာဝရအနေနဲ့ဒါရှိနိုင်တဲ့ယုတ်တိရှိတယ်လို့ပြောတာပါနော်တကယ်သုံးဆွဲရရှိတာကတော့မာနှလုံးစင်းနဲ့အာရမဏရဲ့ဘာတစ်ဆိုင်နဲ့အာရမ္ပဏရဲ့လို့ပမပမှရှုတော်နဲ့ရှုမယ်ဆိုရင်တရာဝရကိုအခြေခံပြီးတော့အဲ့ဒီလိုမှတ်သားပါတော့ပါပြီနော်ကိုယ်တော်နမလေးပြောရင်လည်းကျုံလို့ပြောလိုက်တာပါဗျာဥပဒရာဆိုစိတ်တ္တစရတိကေအာလံဘီရေတိအာရမ္ပဏအာဘုဘလဘိတလံဘတရုပ်ပစီဆွဲကင်ခြင်းကရိယ
ဒီတော့ဗမေတ္တာကြောင့်ဖြစ်သောဆွေကံဤကရိယာသမယတိလကံမေဘတိနမေမိဒုံအာရမဏံဥဒ္ဒဗမေတ္တာဒီဘုဒ္ဓိနမေမိဟောပြီတဲ့အာရမဏံစိန်တေတိတိစိတ်တံဝိဇာနာတိတိအထောအထောတော့ရမှာပါဘုလို့ဆွလိုက်မှာလဲအရိယတိညာတိတိအထောဒါအနတ်တိဟောအနတ်ရှိသောတရာတိဆိုဘုလို့ဆွလိုက်မှာလဲအထောအတ္တအထိတိအထောနော်
Atho adhatiri atho athabo no adhari drainyama nabasidade lo domo no. Dreidimara abisilo didam mashira dojo nabasilo donava nabasilo domimela udiduro yamala mayau no. Tajora ha abisilo diorale shivare dimara hibonya shurana don't like that shira dojo dreidima abisidade do mashivu nabasiyaro hatharadido na sadim shimla shira dada nabasilo don't like that atho adhatiri atho. No, Neshi Dodra, and then the Rasra Bulu Salamale, Nadi, Jao, Radi, Jo, John Jubu, Sachin Tambani Lagao, Atabo Nabasi Lagao, Nei, Drane, John Jubu, Sachin Tambani Lagao, Namane Jobadin Mayi, Tobabia, Uni Mindaji, Tojiba, Ato, Ada, Atiji, Ato. ตะกะเดตติเวมลุบบานะยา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 ตะกะเดตติเวมลุบบานะ
อภิธราธระติปี้ดาบะเวอภิธราธระติสิทธิ์ติติหุโดธราธระติไตแท้แม้ตุดาบะเวโพธิเนเวมีเยตมาวาสิทธิ์ตันติตัพพะสิทธิ์ตาธารณโนเอตตะตะโดตัพพะสิทธิ์ตาสิทธิ์ก็ไม่สรุปว่าตัพพะเราอยู่ยาลอกบาเรตัพพะเนาะตัพพะนันปุถะมาปาเรโรลีชาตันติปาติสุปัตตะกะละปะนันตะกะตัพพะนันมันติเมติตุนะกะโดวิโกสาธุ วิจุมะปิ่วเรปุ่ชะปุ่แท้มาตัพพะนันมะตัพพะนันปุ่โลบ่มะนี่อะริตัพพะนันปุ่แท้มาอาสาซุผิดะตัพพะอะริตัพพะกะวิจุสุโลเมียอุโลเปียวอยู่มะเลยสุทาระฤาษีบาเรเด้เนาะสุทาระฤาษีบาเรตัพพะนันปุ่สุบิ่มะเลยอะริตัพพะหาวิจุสุทาระฤาญาจิบาเด้ตระแท้บะปะสีเนี่ยเลยสุโลยะเด้ตัพพะแท้อะปะสีเนี่ยเลยสุโลยะเด้เล็งนี่เนี่ยเลยต้องเล็งลงถ่าโลยะดีเนี่ยมาก็สิทธิ์ตันอยู่มาผิดเลยจังบ่เล็งเลย นะบ่งเลยตระติโพธิติติตัพพังตระแทบาปิสีนะยากอกกูวาปิวากูบาปิไล่ตัพพะโลဖြစ်တယ်ဖြစ်ချင်းကရိယာတာမင်းညာဖြစ်ချင်းကရိယာဥဒေတာလို့ထုတ်ตระติตระติโพธิติติตัพพังตะโพตัพพังအဲ့ဒီလေပုံလေးရှိနေတယ်ဒီနေရာမှာစိတ်တန်ကိုရလို့နှုံးလေးနဲ့ထားတယ်ตระติโพธิติติตัพพังเนี่ยตระแทบาปิสี နောက်တစ်ထပ်ကျတော့တပ္ပတ္တတပ္ပတ္တကလည်းဖြစ်ချင်းနဲ့ပါပဲတပ္ပတ္တိဘောဓတိတိပဲဒါမှမဟုတ်တပ္ပတ္တကိုတတ်နှစ်ခုနဲ့ခါမှာဂတိမိကိုဖွင့်တဲ့အတွက်တပ္ပတ္တိဂစ္စတိဘောဓတိတိလို့အဆင့်ဆင့်ပြောလိုက်တယ်တပ္ပတ္တိဂစ္စတိဘောဓတိတိတပ္ပံနဲ့တပ္ပတ္တအပ္ပစီပါပဲသူလည်းဖြစ်ချင်းကရိယာသမင်းညာဖြစ်ချင်းကရိယာဥဒေတာလို့ထုတ်ဘာမှမခက်ပါနော်တပ္ပတ္တိဂစ္စတိ ပဝတ္တတိတိတပ္ပံတပ္ပဏံဘုံဟာဝုဇုမဆိုကောင်းမှုလို့ပြောထားပြီးမယ်လေဆိုလို့ရတာလည်းရှိပါတယ်တပ္ပနော်တပ္ပဏံဘုံ20ခွန်တပ္ပကတရယယရဆိုတဲ့ပုံလေးတော့မှာမောင်တို့ဟောထဲမှာတွေ့ဦးလားဆရာဦးဘုရဲ့စတုကအဟောတော်ထုတ်ထုတ်တဲ့ထဲမှာမြေတီထဲမှာတွေ့တယ်မှာတပ္ပနာမဘာဝံယာတိတိယောဟောတယ်မှာယာတပ္ပဏံဘုကိုပဲ တဘာနာမဘာဝံယာတိတိယောတို့ယာတိအာနိယမဘာဝံကိစ္စတိဘုဒ္ဓတိယောတို့ဒါမျိုးတွေနဲ့ယာလေးတော့မှာဆိုထားတာတွေရှိပါတယ်နော်အဲဒါဝုဇုဆိုတာကြံစားချက်ပေါ်မှာလည်းအများကြီးမူတည်တယ်ပုတ်တိုင်းပုတ်တိုင်းဟာကြံစားရတဲ့ပုဂ္ဂိုလ်နဲ့တွေ့ရင်တော့ဝုဇုဖြစ်သွားတာပဲလို့မှတ်ရမှာပေါ့ဗျာတဲ့နော်တဘတိကိစ္စတိဘုဒ္ဓတိတ္တပံတရတိဘုဒ္ဓတိတ္တပံစိတ်တန်နဲ့ကမ္မတတိတွဲလိုက်ဗျာတပ
ဒီလိုမျိုးတွေကိုလည်းအလုံးစုံသောဆိုတကလာဘောဂုံပေါ့သဗ္ဗဘောဂုံလို့ကြီးလဲရပါတယ်တကလာဘောဂုံဤစိတ်နဲ့ဂုံသူနေစံယူမှာပဲဒါဒါရဏဒါဒါရဏဆက်ဆံတယ်လွယ်လွယ်ပြောတာတော့ဆက်ဆံတယ်ပေါ့ဆက်ဆံတယ်ဆိုတာအတူတူကောင်အဖြစ်တာပဲเนาะဒါရီရေတီဒါရဏဆောင်ခြင်းပေါ့เนาะအတူတူကောင်ဆောင်ထားတယ်
Dari de Tarana Drada Yubisi Taha Tarin Taha Taranina Jo Wooded the Tadarano. That old Dayare Dacha Pony Tare Taha Taranina Jo Wooded the Tadarano. Tara Pumabovi the Mago. Use her Ibovi Chanayare Tamana Tarana Jadadi Tadarano. Tamana Darana Jadadi. The man and Arana Yeda di Dadarano Piamasia Tava Sigane Dolegua Tava Sigdi na Dadarano Tava Sigda Dadarano Tava Sigdi na Dadarano Tava Sigda Dadarano Look to Lion Tava Sigda Dadarano is that Dado Tradi Pazong Nalone, that Pata, no, that Pata, Tabadi, Nyayadi, and Ninadi, that all. Pazong Nalongu, Tarun Alongu, that all of it. Tabadi, Nyayadi, and Ninadi, that all. That Pata, obviously. Tabadi, Nyayadi, and Ninadi, that all, no. ထဲကျင်ကတ္တထဲကျင်တော့အနေနဲ့ဣဒရာဖြင့်အထောနဲ့ကိုတပ္ပတိညာယေလေးပါလေတည်ရည်အနှက်ကိုတည်ချောင်းသရာဟုတ်ပြီလားနော်ဟိုအတန်တို့ဘာလို့ဆိုမယ်ဆိုရင်တော့တထအတန်တို့ခေါ်တဲ့နေရာမျိုးကြတော့နော်တတ္တိယေဒီဥ္စာရိယေဒီတတောတထတာအဘစီတတ္တိယေဒီဥ္စာရိယေဒီတတောယေစုအတော်အတန်ဟုတ်ပြီလားသရာလို့တဲ့အကောင်မယ်ဆိုရင်လည်းဖြစ်နိုင်ပါတယ်နော်ယေစုအတော်သရာ အဲ့ဒီလိုဆက်လို့မရဘူးကွာကြားတယ်နော်တတိယဒီဥ္စာရိရိတတောတတတအဘစီလောပါနော်သဘောစိတ္တနာဒရနောဣဒတတောတတမရတ္ထလောကိယကုသလကုသလကရိယာစိတ်တံအဲ့ဒီကုသိုလ်ရိအကုသိုလ်ရိကရိယာတွေခါတွေထားလိုက်တော့မယ်နော်ဇောနဝုထိဝေဒေနဇောဝုထိအစံဖြင့်အတ္တနောတန္တနာမိမိ၏အစဉ်ကို อัตตะတို့ဘာလို့ရမှာวะฌานဒီမမဆတော့วะทุกขทุกขังอัตติภัคคุริติอัตตาဟုတ်တယ်မလားทุกขทุกขังอัตติภัคคุริติอัตตาอัตถะเตตัปปสิเนาะโอ้ฌานဒီမမဆတော့วะဆိုရင်တော့ဘာပဲစီဖြစ်မှာလဲမံပစ္စည်းပေါ့เนาะ၃ရာတော့တัปปสิဆိုပြီးတော့လဲ၃ရာတယ်ထားပါတော့เนาะ အဲ့ဒီချာရီမမဆတော်ဝါနဲ့ထောက်ထားတဲ့မံပစ္စည်းပေါ့ဗျာအတ္တကမံပစ္စည်းမဟုတ်မှာဘာလို့မှာလဲတာပြူနားငယ်မှုပံကတော့ခြေပြစ်မှာเนาะအဲ့ဒီတော့တပ္ပစီလိုမူရင်းတိုင်ကျန်နေစွန်းလဲဖြစ်တာပါပဲဒုက္ခဒုက္ခအတ္တိဘက်ခရတိအတ္တအတ္တကမံပစ္စည်းเนาะသရမရဏာတိအတ္တိယေတိဘက်ခရတိအတ္တဒါကြောင့်ကံဟောဖြစ်သွားပြီဆောစနောကတော့ဒုက္ခဒုက္ခအတ္တိဘက်ခရတိအတ္တတော့ကတ္တာဟော ခုကံဟောကြတော့သရမရဏာတိအတ္တိယေတိဘက္ခိယေတိအတ္တသရမရဏတုတိခေသအတ္တခန္ဓာကိုအတ္တမံပစ္စည်းပဲရပါတယ်နော်အတ္တမံပစ္စည်းပဲရပါတယ်တံပစ္စည်းဆိုရင်လည်းဖြစ်ပါတယ်သရမရဏာတိအတ္တိယေတိဘက္ခိယေတိအတ္တတဲ့အတ္တမံပစ္စည်းရဲ့သရမရဏာတိအတ္တိယေတိဘက္ခိယေတိအတ္တအတ္တမံပစ္စည်းနော်ဒါအတ္တတဲ့နေကြည့်ရ နောက်တစ်ခုကတော့တောက်ချိုက်ထားတဲ့နဲ့ကျန်စားတယ်အတ္တ။နော်တောက်ချိုက်ထားတဲ့အာရှိရှိတော့တောက်ချိုက်ထားတဲ့အာဟုအာဟိတောလို့ဆွဲလိုက်ပေါ့နော်။ဒါမှတောက်ချိုက်ထားတယ်လည်းပါပြီးသားပါနော်။အာဟိတောအဟံမာနောဣထာတိအတ္တ။ဣထာဤခန္ဓာကိုယ်၌နော်။အဟံမာနောအဟံမာနောအဟံမာနောအာဟုသောမာမာနတိအာဟိတောဆွဲကဲ့၍တည်နေတယ်။အာဟိတောမဟုတ်ပဲအာပုပ္ပါတောက်ချိုက်ထားတဲ့နော်။ ดาวมาหาอยู่ทาโลอาหิจาโลဖြစ်နေอาหิโดอหัมมานောอิทธาติอัตตาอาภุบะท้าวไฉดาเรจะปิสิงาอุโดมัมมานะเยซ้วยมียากัดมียาขันนาโกโลปะอาหิโดอหัมมานောอิทธาติอัตตาเรอาภุบะบาระเลท้าวไฉดาเรเนาะเอริโลอาภุบะท้าวไฉดาเดเลชะบาระเด้ အော်တချို့နေရာတွေမှာတော့အတ္တတ္တတွေဘာလို့ကျန်တာလဲရှိပါတယ်အတ္တတိဘုဒ္ဓတိတိအတ္တအမြဲမပြတ်ဖြစ်ပြနေတဲ့ခန္ဓာကိုယ်ပေါ့ဗျာဖြစ်နေတဲ့ခန္ဓာကိုယ်ဆိုပြီးတော့ရှိပါတယ်ဒီကမှလို့ရထားဖို့ကချာတိမမဆတော်ဘာကိုထောက်ပြီးတော့
तुखा दुखा धादी गाड़ी आधा कू या थाइंगो छी कौमी आद नो लो बालो लाइ माले उबादे खान नो दान से ดานะอเส้นสระชื่ออาตะตะคูนอกกาดานะตะคูเนาะตาตามาลูกขอเราเนาะไอ้ดานะแหละตนุเดเนาะตนุเดชูยูนาจิปิสิเวตนนันตาโนลูกสุเนาะตนนันตาโน တဏ္ဏံတာနောတနုတေနာပစီပြောမှာတမ္မာတာနောတန္တာနောလို့အဲ့ဒီလိုဥပ္ပိုလ်လေးမှတ်ထားနော်တဏ္ဏံတာနောနော်ဟောတာရဏလို့တနုတေနာပစီပြောမှာတမ္မာတာနောတန္တာနောနော်တန္တာနာကုပိထာတာတော့အစင်လို့ပေးတာသူတရားဟောတာတိုင်းဆိုရင်တော့တဏ္ဏံတာနောချက်ခြင်းတမ္မာတာနောတန္တာနောကောင်းစွာချက်ခြင်း အစဉ်တန်းဖြစ်နေတယ်ဆိုတော့ချက်တဲ့သဘောပဲလို့ပဲအဲ့ဒီလိုပဲမျှပြီးတော့ရှိဖို့ပေါ့နော်တဏ္ဏံတာနောတနုဝိထာတွေချက်ခြင်းလေချက်ထွင်ခြင်းတမ္မာတာနောတန္တာနောတဲ့ကောင်းစွာချက်ထွင်ခြင်းအစဉ်တန်းကြီးဖြစ်နေတယ်ဆိုရင်အဲ့ဒီဖြစ်နေတဲ့အရာတို့ဟာကျေပြန့်သွားတယ်ဝိထာရတဘောဆောင်းသွားတယ်လို့မှတ်ပြီးတော့ဝိယုအဲ့ဒီလိုကတ်မှတ်နော်တဏ္ဏံတာနောတမ္မာတာနောတန္တာနော ดันดันดันนั้นอุปัตตะนะขันธ์บ่เปียอัตตโนตันตะนะสิญโญติติสิทธิ์ตันเนี่ยไอ้นี่ที่ท้าไล่บ่เปียอุปาทานกามกิเลสติสิทธิ์ตันนั้นก็ตัวต่อไป